Sian Dan Yi Nong Napa. Good afternoon. ဆိုင်တော်ရိုးတိရိယဘုရားတက်ကတော်၎င်းဆက်ရှိ2020ခုပညာသင်နှစ်ကျောင်းဖွင့်ပွဲနှင့်ကျောင်းသားသင်များကျိုးလက်ခံပွဲအခမ်းအနားအခမ်းအနားမှုရဲ့တပည့်တော်အားဆောင်ရွက်ခြင်းပြုပါရန်ရိုးသေးစွာဆောက်ထားအပ်ပါသည်ဆရာတော်ရှင်ပညာတို့ဗျာအခမ်းအနားစီစဉ်နံပါတ်1နမောတ္တလမဟာမနာမတောင်းရင်ရွှေဘုရားရှိခိုးပြီးအခမ်းအနားကိုစတင်ဖွင့်လှစ်မှာဖြစ်ပါတယ်ဗျာ တော်ရွေးတိရိယဒီဝိဇာရောဖရာကြီးရဲ့မှုစုတော်တန်ဃာတော်ရှင်တို့များများနဲ့ကျောင်းလူကျောင်းသားအားလုံးတက္ကရာကမအားလုံးတို့ဩဃာမကတော်နမောတ္တမမဟာမနာမညီညာဖရာပြသုံးကြီးရုပ်စုဖရာရှိခိုးပြီးအခမ်းအနားကိုဖွင့်လှစ်ပေးပါရန်ရိုသေစွာရှောက်ထားပန်ကြားအပ်ပါသည်ရှင်တို့များတို့ဗျာနမောတ္တမဘဂဝါ ဆရာတော်ကြီးတို့အားတပည့်တော်ဃာရကမပါသူတော်ကောင်းတို့ကဩဃာတကတော်ကျိုးဖြင့်ညီညာဖြားဖြားဆေခိုးကြမှာဖြစ်ပါတယ်တပည့်တော်ဃာရကမပါသူတော်ကောင်းတို့အားဆရာတော်ဘုရားကြီးများမှတပ်မီတီရောဂါထာများယူဆိုပြီးစုချင်းနှင့်ဝေဒနာရမှာဖြစ်ပါသည်ဗျာတို့ပါယေခန္ဓာရှင်နှင့်နတ်နှစ်ယောက်ကြောက်လာကြတော်တည်တကူတပည့်တော်ဃာရကမပါသူတော်ကောင်းတို့တည်တကူဥဆောင်ဆရာတော်ဘုရားကြီးအား
खाना सीजन नंबर दो या दिल्ली को आप बोला देखे तो बामा का जो सारा उपयोग मां नरांग से बिन्यादिन ने दो बिन्यादिन यूं में याची था जाता चौंधा दिन याने दिल्ली को चौंधों तो चौंधों सा आलू तो आ जो जो ने कौन से ओ वाला जगह में जाया फिर बादी पिया तो भाई बामा का जो सारा จุโซนุคุนเสอวาระกถาเมญจาเบวายันยุเตสวาเสี่ยวท้าอบาติอศีตุญญะพะยาติริยุสารพะยาจีอุสังติทาพะเนเตติริยุกวาโมนะตะกะติริยุสารพะยาเนมะ ဆုံးရရှိနေကြတယ်ဒီနေ့ပရှောဝဒါလို့ခေါ်တယ်ကျောင်းသားတဲ့အချို့ဆိုတဲ့ခန္ဓာမှာအလုံးတိရိဝိဘဝရတဲ့တုန်းကတက်ရောက်ပြီးတော့ပညာသင်ကြမယ်ကျောင်းတော်ကြောင်းပေါ်ကအလောင်းတရားအလုံးတို့ဒီနေ့ဒီတက်ကြတယ်ရှောင်းရှိလာ จุดนึกขึ้นสักบาทเลยติริวิสารพยาธิไม่ใช่ได้ไหนเลยตัวกระตันโวกองโตลาจึงဖြစ်ပါတယ်ตัวกระตันဆိုတဲ့ဒီကလေးမှာဝါကန်းဆိုတဲ့ဒီကလေးနဲ့လည်းပဒံဒိဋ္ဌိတူအာကတံကောင်းသောလာရောက်ခြင်းဒီစကလုံးနဲ့จุดนึก မကောင်းသောလာရောက်ခြင်းမဖြစ်ဖို့အတွက်ကောင်းသောလာရောက်ခြင်းဖြစ်ကြဖို့ကောင်းသောလာရောက်ခြင်းမကောင်းသောလာရောက်ခြင်းဆိုတာကိုရှင်းဥစွာပြောပြချမ်းသာမှတ်သားရမယ်ကောင်းသောလာရောက်ခြင်းဆိုတာဒီဒီဒီကွာဘုရားတက်ကတော့ဖွင့်လက်ထားခြင်းရဲ့ဆရာတော်ဘုရားကြီးရဲ့ရည်ရွယ်ချက် ဒီပညာတွေတိုးတက်မြင့်မားပြီးစီကံကောင်းတဲ့အနည်းချက်ပြောရမယ်ဆိုရင်ကိုကျင်းတိလမပြတ်ဆွဲစုံသုတ္တရရှိတဲ့သာသနာပြုပုဂ္ဂိုလ်လောင်းတွေကိုပေါ်ထွက်ဖို့မျှော်လင့်ပြီးတော့တည်ထားတာဖြစ်သည့်အတွက်ကြောင့်တည်ထောင်ထားတဲ့နိုင်ငံသူဖြစ်သည့်အတွက်ကြောင့်ဤလူဆရာဘုရားကြီးရဲ့စီမံချက်ပြည့်မြအောင် ထို့ကြောင့်ဆိုရမယ်ဆိုတဲ့ကောင်းသောရည်ရွယ်ချက်နဲ့လာရောက်ခြင်းကိုတဝကတံကောင်းသောလာခြင်းလို့ဆိုနိုင်တာဖြစ်ပါတယ်။နောက်တနည်းအားဖြင့်ပြောရမယ်ဆိုလို့ရှိရင်ကောင်းသောလာခြင်းဖြစ်ဖို့အတွက်ကမိမိတို့အတွက်ကဘာတွေဖြစ်စေရမလဲလို့ဆိုရင်ချမှတ်ထားတဲ့စီမင်းစီကံဥတွေတိုင်းနေထိုင်နိုင်အောင် ဆင်းရဲစည်းကမ်းနဲ့ဆရာတော်ဘုရားချမှတ်ပြီးတော့ထားတဲ့အဓိဋ္ဌာန်မပြတ်ဆက်လက်ဆောင်ရွက်ပြီးတော့မိမိတို့လူရှိရတဲ့ပညာရများကိုစီပူအားထုတ်နိုင်မှသာလဲမိမိအတွက်ကောင်းသောလာခြင်းဆိုဖြစ်ပါကောင်းသောလာခြင်းရဲ့နောက်မှာပြောရမယ့်စကားတစ်ခုကျန်သေးပါလဲလို့ဆိုရင် ဉာဏ်အရှင်မြတ်လေးနောက်ဆုံးပြောသွားလေးရှိတဲ့ကတံဗုဒ္ဓသာသနာပြည့်ပြည့်စုံတော်ရုပ်ရဘုရားရဲ့ဆုံးမတိုင်းလိုင်းနာပြီးပြီလို့ပြောနိုင်ပြီဆိုတဲ့အခါမှာဒါကိုယ့်ရဲ့တိရူဘုရားတဲ့ကတော့တီထောင်ဖွင့်တဲ့တော်မူတဲ့ဆရာတော်ဘုရားရဲ့ရွယ်ချက် မိမိတို့ရဲ့ရည်ရွယ်ချက်နှစ်ခုစလုံးပြည့်ပြည့်စုံတာဖြစ်လိမ့်မယ်။နောက်ဆုံးမှာကတံဘုရားတသာသနာရဘုရားရဲ့အဆုံးအမဟုတို့လုံးဝပြည့်ပြည့်စုံအောင်ဆောင်ရွက်နိုင်ပြီလို့ပြောနိုင်သည်ထိအောင်ကြိုးပမ်းအားထုတ်ကြပါလို့တိုက်တွန်းပြောကြားလိုပါတယ်။ဒီကနေ့မြန်မာနိုင်ငံမှာ ကဘာဘုရားတက္ကသိုလ်ဘုရားတက္ကသိုလ်ဆိုတဲ့သံဃာတော်ရှင်မြတ်တွေဥဆောင်တဲ့ဘုရားဝါဒနဲ့ပတ်သက်တဲ့
University di college di potong biru lah jalan siapa. Ada lu potong lah deh tema. International Buddhist Academy lu kaya. Tiri gua bukan deh ni sahzon siapa. Sahzon cuma biru saya dah deh. Tiri gua bukan deh tu ni. สั่นหน่อยเพชรสิไม่สั่นหน่อยเพชรสิกระบาดอุระเดกตัวนี้ยามาบีมาปวดท้องละตอนนั้นปวดท้องละเย็นลงไปสวยมากชิบมาเลยตัวอีวิชาบุรีอีดีรูกว่าอุระเดกตัวอินเดเนเชียบุรีสักการณ์นี้ ตีรูกว่าบุรุษเด็กอะกางซงเด็กตัวพี่ชั่วซาจันพี่ชั่วอะกางเนี่ยมาอะกางซงพี่ผู้เด็กอะกางซงลูกบุญลูกบุญสิเวจิมันมันกันเนี่ยจูบันอัตุยามธรรมะกางซงเด็กตัวพี่ชั่วเด็กตัวสุดเลยยี่เช่นเด็กว่ายาบุรายะสมมาติยาโรดิโก อังกฤษภาษาเนี่ยเต็มใจอยู่นี่ฮะเอ้ยดูเส้นปัญญาลูกมาขอไหนมาเนี่ยยามาลูเต็มนาเลยที่สับเจ็บเองอังกฤษลูเต็มเลยที่สับเจ็บเลยแต่ชาวบ้านเรียนเต็มเลยที่สับเจ็บเลยอ่ะบอยยังเต็มจามุกมาหกเพนเนี่ยเดี๋ยวเราเนี่ยสมมาลู มูลังก์เนชัยเนี่ยที่เป็นคนทุกข์อยู่อุปมาแม่นนเนเน่เนี่ยเป็นในที่มาสูงสุดเป็นในเนี่ยเอาชีจังเจียมมาแต่มูมาพิจารณาเนี่ยเรื่องนาฬิกาอ่ะอ่ะพ่อยังมาปวดเด่นเรื่องมือผู้ไลน์ลีจ้าเบี้ยวปานนี่เด้อยาลีก็ทำมือสีเด้อยาลีมือผู้ไลน์ลีกินเส้นดีหรอลองกูเน็ตเด้อ เอาชีมาสีเดียวมาเกี่ยเยอะนะพี่เอร่าเลยเบียบุรายะสมะปิริกาสามีมาเป็นในวิถีของพระพุทธเจ้าปิริกาสามีมาอันนั้นเนี่ยใช่เนี่ยเชิญนารีสวามยามยาสวามสีเดียวตัวปาราระตุดามาเลยเนี่ยสวามยามหัวใจตาลสีเอรีเนี่ยใช่นารี สมัติอาณาเรกะเจรนาฬิกาที่สิบช่างวินัยที่ที่อ่ะรู้เรื่องจูซ่าอัตุเจียมาพิเดลิจิมาเรจิเวเจฮาวุดัวบะโบราณสมัติอาณาเรกะอังกฤษลูกยันติโยเนตั้งแต่ลูกพี่ต่อมาไม่เข้ามา แต่ก็ตีลาสุดเลยแต่ก็เราหูจีบเสียงเนี่ยแต่แกก็เรียนเรียนเนี่ยรีเสิร์ชตัวเนี่ยจะสอนวิโรอันนี้ตาเราอยากอยู่ในที่อ๋อลงมาแต่แกแต่ก็ดูซะเช่นละมาเช่นนั้นแต่มาบอกยังเรื่องมือเดียวโบวิโรในใช่เนี่ย ด้วยดอสเซนิมูริมชาชิอังโจซาอัตโตจาร์ชิตแต่มาอาจารย์รู้ไหมสุยอ่ะพออย่างนี้ละตัวไม่สุรุษีด้วยเด็กนิมิโรมิโอมันเนี่ยนี่ตาเราไปงี้ชาวสิมาไม่เข้าบ้างแต่จะมูชูดีท่าจะมาหรอแต่ก็ดูดคือมาสับเช่นเนี่ยลังกุย นักคุยสิ่งเดียวเท่านั้นภาษาอังกฤษสุดีมากยศวิทยาเขาเรียกปาลีกับโปลีภาษาอังกฤษแต่ก็นี่ตาราสิ่งเดียวปีนี้ก็ต้องมองดูพอจะสมัครทาร์เรียปีนี้ก็ต้องมองดูที่นี่สอบทาร์เรียภาษาสกัดพิธีด้วยจ้าบางวันสนาลูกเขาเรียกโปลีภาษาอังกฤษกับปาลีภาษาอังกฤษ
Poli language chede Pali badane yedanare Yamuraya Sumari Mimiruye Mada Damanu Kore Yamazagane Lina de Debe Yashidi Tia Tinyu Jam Shiva Kabadozaka Diganipshin Nide International Language Today Ingalihana Padazagata Kunyama Shiva Pichiji Kawaji have Yongle Larago Matame Mijavane International Language Today Ingalih Banaha Tani Janushin International Shikani Yoko Dona Nide Sura Tri Tavodu Yeji Zumara Mimiruye Migin Bada Nebe Eduma Linete Uraye Soma Debe Jenen and Lone Yang of Mimiru Gurai on Josa Machede Mimiruye Pawanchin Nanganu Nangana Gurava Da Wunyaya Jenen and Lone Yang on the Yes, of Yaya, so much the other Chan Yu Pija, Mapsit. Dajau, subject metane, language Nakugu, where we are, we are Sita Bio. Do they read a late Iama subject today? It got Sabi Malare, Neshine, a native baby. Do you? Then you ma Tika Bada Yadi Pshide Tika Bada Yadi Nisen Du Mubuwa Ma Lalu Dung Cha Biro Mibiru Nithaya Kuya Nenga Ma Lalu Jinya Yi Mite Me Lalu Sini Dvorari Yangwe Aung Mimya De Sini Chiniri Dute Yashina Aung Yavuraya Sumao Chikambi Adana Dude, I do the jump. It got Tomo, Mimiru Nangam, Mimiru Nuri, and let him I see it. Seranaji, Jabi, Madoa, Jambuadre, Jamboa, Lulu Losoyam, Esura, Sin and Nalone, my Tabio, Chuza, Zitimane. Listen, listen, Chowna did let him be. Then Japucha ni jenha. Yamuraya soma diara yi jenne nalune. Yaushi jiro. Mimiro buray. Nale dhu wopak bi. Amya nale dhu wopak jintunne ah. Lila jaya maapshite sura. Tati chiswa thabi. Viriya swa'a. Tati swa'a. Nyan swa'a ru dungcha bi. Chamadhare Sikhan Simeen Mabyek Aumyemu Yadhi Thi Aum Chuzha Atojava Aalu Taitoyin Aumada Thakangu Nihon Chopa Aalu Jesu Timi Thadu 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 Akhana Sise Navaliya Tidurwa Bura Degadu Mokone Siyaroma Natang Sashi Natang Sago Binyat Dene Adwe Binyat Dene Uwe Yashi Thaja Dwa Jangda Dene Miyane Tidurgu Jangda Du Jangda Za Alung Du A Hovada Kata Mijaya Kebare Tidurwa Tidurwa Bura Degadu Mokone Siyarojibya Jangda Dene Miyane Tidurgu Jangda Du Jangda Za Alung Du A Hovada Saka Mijaya Pitanara Muvaya Yudhiswa Shauta Abadu Sintunya Deya Yeah.
ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စားအစဉ်ဘုရားအထာဏမှာပါပါတယ်။ဒီကောင်းကောင်းကိုယ်စ
ီဘလုံးမှာကြားကြားလာတဲ့အစီအစဉ်ကတော့တော့မှတ်ထားတယ်ဟုတ်ပါဘူး။သဘာဝကြီးကြီးကြီးကြောင်းကြောင်းသားပြန်စားကြောင်းသားကလည်းလည်းအစီအစဉ်ကြီးကဘောဘုံစီဆောင်ရရရှိပြီးဖော်ရတော့ကနစီစဉ်ရတော့ချောပါဒီလိုဘောဘောကတော့ဘောဘောခါကျလက်ထပ်ဆောင်ရဒေါက်တာဆင်စစ်မန္တန်တောင်းတတော်လာလာဘုရားနာရီစီကံကြံရတဲ့ဆင်စစ်မကြပါနဲ့ဖြစ်ပါတယ်ဘုရားရှင်ဆရာတော်မှာဆင်စစ်ကတောင်းတတော်လာလာနိုင်နိုင်နဲ့စီကံကြံဆင်စစ်တော့ကြကြတယ်ဘာသာဆင်စစ်ပြရတိရဂေတိဆရာတော်ရဲ့အရှင်မြတ်ရောတိရဂေဘောရတ္တကိုပူဇော်ဆောင်ဆရာပြရားကယုတ်တိသောအရှင်ဘုရားရှင်ပြရားယုတ်တိသောဆောင်းပြုလို့ပြရားတိရဂေဘောရတ္တကိုပူဇော်ဆရာပြရားဆရာသာထာတိတစ္ဆာဒိဋ္ဌိ15ချက်ရှိပါဘုရားဒီတစ္ဆာဒိဋ္ဌိ15ချက်ဟာဘုရားတရားကိုဆရာသာတိကံကျောင်းသားကကျောင်းသားတို့ညီများလိုက်နေတဲ့သစ္စာတရားတို့ရှိနေတဲ့စီကံကံဖြစ်ပါတယ်ဗျာတို့သစ္စာတရားစီကံ15ချက်မှာနံပါတ်1အချင်းချင်းပေါ်စိတ်ကောင်းအောင်ထားကြရအောင်ဗျာနံပါတ်2မိမိကိုယ်တိုင်ကောင်းစွာရှင်သန်လို့ထိုင်ကြရအောင်ဗျာနံပါတ်3သာသနာ့အမြဲစီစဉ်ကိုစိတ်ရက်မွေးမြူကြရအောင်နံပါတ်၄သူတော်ဘာအဖို့ပြုလုပ်လာတဲ့လောကိုင်ဆောင်ရွက်တော်စိတ်ရထားရှိကြရပါဗျာနံပါတ်၅စာပေချီးမြှင့်တော်စိတ်ရထားရှိကြရပါဗျာနံပါတ်၆ရှားဘူးစီစံတဲ့ချီးလျော်စိတ်ရထားရှိကြရပါဗျာနံပါတ်၇စာပေကိုတက်မြောက်ထူးချွန်တော်စိတ်ရထားရှိကြရပါဗျာနံပါတ်၈မြင့်မြတ်အထက်တန်းကြတာကိုသာကြံစည်စဉ်ကြရပါဘုရားနံပါတ်5မြင့်မြတ်အထက်တန်းကြတာဘုရားနာမည်မြင့်မြတ်ခဲ့ခဲ့စေကြပါမလျှော်သောစိတ်ဆက်တဲ့လုံဆောင်ကြရပါဘုရားနံပါတ်10မိမိအမှားကိုသူတော်ဘာကအပြည့်ပေးပါလေဝမ်းမြောက်စွာဝတ်ခံကြရပါဘုရားနံပါတ်11သူတော်ဘာရဲ့အမှားကိုလည်းမိမိကလမ်းမြေတင်စေရနာတော်ပြုပြင်ပေးကြရပါဘုရားနံပါတ်3အပြောဆိုအနေနဲ့ခံအစားအသောက်စားစရာတန်ရှင်းပြီးသက်စွာနေကြရပါဘုရားနံပါတ်4လာလာကံရာတိမောဟာမြုံပေါ်လေမိမိရဲ့ရှိရှိကြွားနေပါမျောမှန်းကြရပါဘုရားနံပါတ်5လာလာကံရာတိမောဟာမြုံပေါ်လေသာသနာ့ဘုရားဘုရားကြာလို့လုတ်ခိုင်ခိုင်ကညွန်ပြန်ကြရပါဘုရားနံပါတ်5ဓမ္မဝိနည်းသည်တပည့်တော်တို့၏အရေးချင်းလောကကစရိယသည်တပည့်တော်တို့၏အခွင့်အရေးကိုမှတ်ယူကြရပါဘုရားဤ15ရက်တဲ့ဘုရားအားဖြင့်မိမိတို့၏ဒီမှန်းချက်များကိုအောင်မြင်အောင်ဆောင်ရွက်နိုင်ကြပါစေဘုရားအခန္ဓာစီစဉ်နံပါတ်9ရတိရုကဘဗုဒ္ဓတက္ကသိုလ်မောကွန်းကြီးလက်ထောက်ဒေါက်တာအရှင်သစ္စနာမ
ရောင်းဆက်ရှင်2019ခုပညာသင်နှစ်ကျောင်းဝင်ခွင့်ရရှိကြသောကျောင်းသားစင်အကျဉ်းချုပ်ကိုဖတ်ကြားရှောက်ထားရန်ဖြစ်ပါသည်ဖျား။တဝရွေမကွန်ရိလက်ထောက်ဆရာတော်ဒေါက်တာအရှင်သေဒနာအရှင်သူမြတ်ဖျား။2019ခုပညာသင်နှစ်ကျောင်းဝင်ခွင့်ရရှိကြသောကျောင်းသားစင်အားဖတ်ကြားရှောက်ထားပေးပါရန်ရည်သေးစွာပန်ကြားအပ်ပါသည်ဖျား။ ဒီလေးစားရပါတော့တိရိကူဘဝရတက်ကတူဦးဆောင်နိုင်ကဆရာတော်ဘုရားများနဲ့ဇာကြဇာတင်စာဆရာတော်တန်ခါတော်ရှိသူမြတ်တို့ဘုရားပြရတော့တိရိကူဘဝရတက်ကတူ2018 2019ပညာသင်နှစ်ကျောင်းဝင်ရကြသောကျောင်းသားများစင်အကျဉ်းချုပ်ဗကြမီကျောင်းဝင်ခဲ့တဲ့ပတ်သက်တဲ့ ချက်လက်များကိုအနေချင်းရှောက်ထားခဲ့ပြုလုပ်မှာဗျာ။ဘုရားရှင်တို့ဒီတိရိကူဘဝရတက်ကဲသူကျောင်းဝင်ဝင်ရှောက်ထားကြသောကျောင်းသားအမျိုးသားမှာဘုရားရှင်တို့ဒီစံမွေးနဲ့တိုက်ရိုက်ဖြေဆိုခွင့်ဖြေဆိုပြီးတော့ဝင်ရကြတဲ့ကျောင်းသားများရှိတယ်လို့စံမွေးနဲ့မကဘဲနဲ့လူတွေစစ်စေးတဲ့ မိကုံမျိုးတို့ပါပြီးတော့စာရေးပြီးတော့အရေးချင်းစစ်တဲ့ဝင်ခွင့်ရအောင်လုပ်တဲ့တမတ်ချက်မျိုးတို့နှစ်မျိုးရှိပါတယ်ဆရာတော်ဗျာ။အဲ့တော့ဘေးကြီးဒီကျောင်းသားတွေသူသဖြင့်ဘေးကြီးဒီကျောင်းသားတွေနဲ့အမေကျောင်းသားတွေမှာဆိုလို့ရှိရင်ဘုရားတို့ဒီခရိုင်ပုံမှန်အများကြီးတူရှောက်လာတင်ရှောက်ရတယ်လို့စာရေးပြီးတော့လည်း ကိုယ့်ရဲ့အရေးသွေးရေးချင်းလက်ပတ်သက်ပြီးတော့စာတန်းတွေရေးပြီးတော့ဝင်ခွင့်လျှောက်ထားရတာလည်းရှိပါတယ်ဆရာဗျာ။ကျတဲ့ဒီရန်လေးတွေအမေဟိုဒီပလိုမာတန်းတို့ဘီရန်တို့ပါလို့ကျတော့တိုက်ရဲ့ဝင်ခွင့်စာမွေးနဲ့ဝင်ခွင့်စာမွေးရမပေါ်မှာမူတည်ပြီးတော့ဝင်ခွင့်ရရတဲ့ကျောင်းသားများလည်းရှိပါတယ်ဗျာ။အဲ့တော့ဘုရားတို့ကဒီနေ့2018 2019ပညာသင်နှစ်မှာ စုစုပေါင်းကျောင်းသားဦးရေအသက်50နဲ့3ဦးအတန်းဆုံးအကျဉ်းချုပ်ရရှိပါတယ်ဗျာ။အဲ့ဒီထဲမှာပေးကြည့်ကျောင်းသားအားလုံးခဲတော်ဒီကုလောလောဆယ်ရှောက်ထားရှောက်လာတင်စေရှောက်ထားတဲ့ပေးကြည့်ကျောင်းသားဦးရေရတော့10ပါးရှိပါတယ်10ဦးရှိပါတယ်ဗျာ။ခဲတော်ပြီးခဲ့တဲ့ 2018ပညာသင်နှစ်ရဲ့ဒုတိယနှစ်ဝက်ဒီဇင်ဘာလမှာလက်ခံခဲ့တဲ့ပြည်ကြီးကျောင်းသားလည်း10ဦးရှိပါတယ်ကျွန်တော်ဗျာ။အဲ့ဒီ10ဦးကတော့ပြည်တော်ပြီးခဲ့တဲ့နှစ်လပိုင်းပြီးစံမွေးပြီးရချိန်မှာသူတို့လိုအပ်တဲ့သူတို့စာရေးမဲ့ခေါင်းစည်းတွေနဲ့ပတ်သက်ပြီးတော့ဘယ်လိုလိုဒီ proposal တင်ခြင်းစတဲ့ကျတဲ့ဒီ လိုအပ်တဲ့အချက်အလက်တွေပြတော့ပညာရေးအဖွဲ့နဲ့လောကန်ဆောင်ရွက်ပြီးတာပြအားလုံး၈ပါးရှိပါတယ်ဗျာ။လောလောဆယ်အဲ့တော့အဲ့ဒီ၈ပါးနဲ့ပေါင်းလို့ရှင်အားလုံး16ပါးရဲ့အရင်စာရေးနေတဲ့ရေးစဲရေးမပြီးသေးတဲ့တိတဲ့ကျောင်းသားဟောင်းကတော့9ပါးရှိပါတယ်ဗျာ။အားလုံး20နဲ့5ပါးရှိပါတယ်ဗျာ။အဲ့တော့ယခုနေ့အသစ်နဲ့ရှောက်ထားတဲ့2018 2019ပညာသင်နှစ်အတွက် အသစ်လျှောက်ထားတာလောလောဆယ်ရှိပါပါဗျာ။အမေကျောင်းသားကတော့အလုံး5ဦးရှိပါတယ်ဗျာ။အဲ BA ကျောင်းသားတွေမှာဒီနေ့ 2018-2019ပညာသင်နှစ်အတွက် BA ကျောင်းသားဦးရှောက်ထားတဲ့ BA ဝင်ခွင့်ရှောက်ထားကြတဲ့ကျောင်းသားအခြေအတွေကတော့ 20နဲ့3ဦးရှိပြီးတော့အဲ့ဒီမှာမှာဖဲတော်တွေစံပွဲဒါရောက်ဖြေဆိုကြတဲ့ကျောင်းသားဦးရတော့ 19ဦးရှိပါတယ်ဗျာ။အဲ19ဦးထဲမှာမှာ 3ဦးကိုဖဲတော်တို့ဒီ BA ကိုတိုက်ရိုက်ဝင်ခဲ့ရရှိပြီးတော့၄ဦးကတော့လာရောက်ဖြေဆိုခွင့်မရှိပါဘူးဗျာ။အဲ့တော့ BA ဝင်ခွင့်ရတာကအားလုံး3ရောက်ရှိပါတယ်ဗျာ။ယခုနေ့အသစ်တို့အကောင်းတွေပဲပါသေးပါဗျာ။နောက်ဒီပလိုမာတန်းဝင်ခွင့်ဖြေကျော်ထားတဲ့ကျောင်းသားဦးရေကတော့ရှောက်လာတင်ကြတဲ့ကျောင်းသားဦးရေကတော့ဦးရေ40ရှိပါတယ်ဗျာ။အဲ့ဒီမှာမှာလာရောက်ဖြေစာမွေးဖြေဆိုကြတဲ့စာမွေးဟိုကျောင်းသားအခြေတွေက3000နဲ့90ဦးရှိပြီးတော့အဲ့ဒီမှာ39ဦးလုံးပဲအောင်ဝင်ခွင့်ရကြပါတယ်ဗျာ။ဒီပလိုမာတန်းကို3ဦး
แล้วพิสูจน์ไม่ใช่แต่เปรียบเปรียบเทียบบาปอะไรอย่างนั้นแล้วก็สาวนี่วันนี้มาไปเราดีสาวนี่วันนี้ชาวไทยเนี่ยเห็นเราคู่ว่าสิบอะไรไปไอ้คู่ว่าเรื่องมาสมัยตัวดีสาวนี่วันนี้มาจ้ะเราเห็นเราดีอีเช่นตัวเดียร์เนี่ยมาสมัยยี่ปีสมัยเรื่องมาการโนบีสมัยเรื่องนับไปดูจะมาอีสิสิอะไรไปอารมณ์มีอะไรสิสิบุรีโนบีมาอารมณ์สิสิบีมาเล็กขนาดไปเรื่อย พี่สูพี่สูพี่รอวันนี้ยาสีจ้าเลยเจ้าหน้าอุ้ยยันต์อุ้ยอะไรดีเนี่ยชาวบ้านเวชีบาร์เลยสรุปว่าเราอารมณ์ดีเนี่ยเราเสียสิเราเสกุติญาดีเนี่ยด้วยเบื้องจีจ้าหน้างาอูเสียอูเอเมจ้าหน้างาอูเนี่ยปีจ้าหน้าโตอูเอ็มโอเดี๋ยวเรามาจ้าหน้าโตเสร็จเนี่ยคนเราอารมณ์สูบบังงาเสร็จเนี่ยโตอูถ้าอยู่เนี่ยเด็ก เจ้าหน้าที่จะว่าเลยพี่จะเห็นได้ก็เจ้าหน้าเขาเลี้ยงอะไรเราอดังโซ่เนี่ยเนี่ยเส้นเนี่ยโตอันนี้ยาวสุดๆบ่เนี่ยคนเส้นชาวอุชิว่าเลยพี่ปีเดียวอดังโซ่เจ้าหน้าเนี่ยคนเส้นเนี่ยชาวอุชิอาเอียเพื่อนเราดีเนี่ยเส้นเนี่ยงาบ้านเนี่ยเส้นเนี่ยอดังดีๆมาสวามีกูเดี๋ยวจะบูชาดวงบูชาดวงมิสุรากูเพื่อนเราชาวจารีเนี่ยนี่คงชอบว่าเลยพี่ ขณะสิ่งนั้นว่าเสียที่รู้ว่าโบราณเด็กก็ต้องอุ้งสาวนายก็เสียรอจิมยาอาที่รู้เจ้าอามามยาเพื่อมาดูแลบุญยามยาสักก็ดูแลยามเจ็บบาดเลยตัวไปเจ้ามาจิมยาที่รู้อุ้งสาวเสียรอจิมยาอาลูกเว็บจิมยาสักก็ดูแลบุญยามไม่ได้ยากอาบาดเลย ขณะสิ่งนับกูยาที่รู้ว่าโบราณเด็กดมยาดีบริสยาโรพยามา
ထောင်ဆက်ရှိနှစ်ထောင်ဆက်ကိုပညာသင်နှစ်အတွက်ပညာသင်ယူခွင့်ရရှိထားကြသောကျောင်းသားသင်များနှင့်တပည့်တဂါရကမပေါင်းသူတော်ကောင်းတို့အားဤကုန်းကျောင်းဩဝါဒကထာမိတ်ချင်းမြင့်တော်မူရန်နှင့်တိရဂုဒိဋ္ဌံရွတ်ဆိုရွေးအခမ်းအနားကိုရွတ်သိမ်းရန်ဖြစ်ပါသည်ဗျာတို့ပါ၍ဤလိုကဘုရားတက္ကသိုလ်များ၏ဒီဝိရိစရာတော်ဖျာကြီးဗျာပညာသင်ယူခွင့်ရရှိထားကြသောကျောင်းသားသင်များနှင့် တိဗိဒကာရကမှာပေါင်းသူတော်ကောင်းတို့အားဤကုန်းကျောင်းဩဝါဒကထာချင်းမြင့်ပေးသနာတော်မူပါယံယောသေစွာလျှောက်ထားအပ်ပါသည့်အရှင်သူမြတ်ဘုရားဘဝတုသဗ္ဗမင်္ဂလံဆရာမြတ်ကျောင်းသားမြတ်ကျောင်းသူမြတ်အားလုံးမင်္ဂလာရှိသမျှကောင်းမြတ်တဲ့မင်္ဂလာမှန်သမျှ အလုံးပြည့်စုံကြပါစေတို့တိရဂုဗုဒ္ဓတက္ကသိုလ်เนาะတည်ထောင်တာတက်တန်ကိုဘယ်လောက်ရောက်လဲပြောဒေါက်တာသုံးတာကုမာရ 24 years เนาะ 25 နှစ်ပြည့်တော့เนาะ1904ခုနှစ်ကလာတို့ဖတ်เนาะအေး24နှစ်25နှစ်နီးနီးရှောက်လန်းလက်ခဲ့တဲ့ဒီလိုဗုဒ္ဓတက္ကသိုလ်ရဲ့ခရီးပါ ဘလောက်အားရကျင်နှံ့စရာကောင်းတယ်လေဘာရေကျင်နှံ့စရာမကောင်းဘူးလေကောလုံးပြန်ပြီးတော့ပြည်စရာတွေတပည့်တွေအကုန်လုံးဝိုင်းဝန်းပြီးတော့အီဗယ်လူရေးလောက်အဲ့ဒါအီဗယ်လူရေးရှင်းလုပ်ပြီးတဲ့အခါ replanning ပြန်ပြီးတော့ပလင်အသစ်တစ်ခုပြန်ချအဲ့လိုအီဗယ်လူရေးလည်းမလုံးနိုင်ဘူးရီပလင်းလည်းမလုံးနိုင်ဘူးဆိုရင်တက္ကသိုလ်ရဲ့တွတ်တယ်မှုဟာမရနိုင်အဲ့ဒါအားလုံးတိုက်တွန်းခြင်းနဲ့အီဗယ်လူရေး ဖြစ်ပေါ်စနစ်တွေအုပ်ချုပ်ပေါ်စနစ်တွေသင်ကြားပေါ်စနစ်တွေပြဋ္ဌာန်းတဲ့ကျမ်းစာတွေအလုံးကော်မတီတစ်ခုဖွဲ့ရီဆာ့ချ်လုပ်ပြီးတော့အီဗယ်လူရေးအလုံးပြန်လုပ်အီဗယ်လူရေးရှင်းလုပ်ပြီးတော့ဟာတာတွေပြုတ်ခွဲဟာခွဲမှန်သမျှအကုန်လုံးကို ဖာပါသေးသေးပြုတ်ပြုတ်ပြင်ပြင်လုံးရရမယ်ရီနိုဗေးရှင်းပြောခွင့်ဟာခွင့်တွေကိုမပန်းနိုင်မသေးနိုင်ရင်တက္ကသိုလ်ကြီးရဲ့ဘဝခရီးမှာလှရပါပါမဖြစ်နိုင်တက်ကပြောဘာလို့အလုပ်ပြော နေကဘာလုံးလဲရီပလန်းနေတော့ကဘာလဲရီနိုဗေးရှင်းဟာဝတ်တွေကိုဖာပါသေးသေးစနစ်သစ်တစ်ခုခင်မိအောင်ခင်မိအောင်လို့ဆိုတဲ့နေရာမှာသုဒ္ဓမေဒေါက်တာအနန္ဒမာလာမိတ်ကြတဲ့မိန်ကောင်းကိုမင်းတို့မမေ့ ထေရဝါဒပိဋကမှာသွေးဖီးသောနော်ဤစနစ်မျိုးမဖြစ်စရာထေရဝါဒပိဋကထဲကနေပြီးတော့မူဟောင်းထဲမှာရှောက်လန်းနိုင်တဲ့လမ်းသစ်ပဲဖြစ်ရှင်အောင်သူတေသနာဌာနကပြောထားတဲ့စကားတစ်လုံးရှိတယ်လမ်းယူဟောင်းတွင်ဆင့်ကထွင်း
Theravada Bhiraka Bhala Haum, Nen Natang Chauya Chauvi Haum. Tavivet Thetong, Thay Aung Lukta Phu Lula. Eraja evaluation, renovation. No, Sadoda Acha Yajirara. Innovation. Pure, Bale. အဲ့ဒီအဲ့ဒီတီထွင်ရဆရာတွေရကျောင်းသားတွေရအဲ့ဒီအချက်လက်၄ခုကိုခေါင်းထဲမှာအမြဲတမ်းထည့်တာပြန်လို့ရသံသဘာဟာဘက်တွေကိုပြန်လို့ရဖာသေးပါပြီးတော့ပလင်အဲ့ဒီတစ်ခုချပါပြီးတော့နီးသစ်တွေထွင်ပါ Evaluation, renovation, replanning, and last one, innovation, a bit of it, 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 a b
चले खाईमा मु फोबियो डोडे मु संदे डीडे मु लं हाँ मब्बियो मु अट्रे मेनो डे ने डे मिमीरा लोहो चौथा आसेंगा तीलगा नंदा बॉम्बे सॉरी कोलंबो यूनिवर्सिटी का नीजा प्रोफेसर जी को ना देख दो मा ना गु ना डाल दूर ना डाल बोली ना लाइट तमेशा नियाले लगाया तमेले चुम बाबा को बाबा भी मातूम भू दला धताई में गो ना पेम तने भी ये अदरे अमेरिकन डॉलर तों तों पेले ना जीमा तने संभी रो लालो संभा तने भी तने लोगा के ना संभी सेले यू ने बाम यासा लुटाया आसेंगा दिले के गो ना था ऐरा मास्टर चौंधारी ने बीएसडी चौंधारी एड्रे म्यांजी ठगु प्यूले मेल आयोजित है ये लाये मेरो देंजा सीमा फैने मामोगा योजना ने वाइन टाइम बीरो म्याला मीरे का मूड खुचा बीरो बोझाली देखु लाउटा बीरो दुने सुने वो तो आ मेरे बेचान साथे यहाँ मलेरे งาอะแค่ส่งจ้างตื่นขึ้นน่ะกระดาวุฑุจังโกสากูอภิเนี่ยปุชาบากระดาวุฑุจังมาตะกะวาระ9อย่างปรวาระ9อย่างชื่อปรวาระ9อย่างเนี่ยก็ปรวาระตะคู่ไกลไล่มีบีสรุปเช่นไอ้นี่ตะคู่รอปรวาระเนี่ยสัญญาตะชา มหายานจันทร์ฤกษ์ชาภุยพี่รอปุชาไปบ่งาเอ้อสิกุฏาอุบาเมเวดงละวาระกระดาวุฑุมาตรีบีล่ะตรีบีกระดาวุฑุกะบาสงผัดท้าตะเลยเวดงละวาระสัญญาตะมั้นจองนี้ตะคูลงโกสาอุบ้องมะสอมาผัดพี่รอปุชาเอ้อน่ะโกสเปเชียไลซ์ลุบพี่รอจองตาเตยาฝาดีเสตะคูเยลุยะ เบสาวิญญาณตะเมงคิตะเมฆภาวนาวาระไอ้นี่อคันก็ทินปี้ๆဆိုရင်เสสိတ်အတိုင်းသားဆိုတော့เจ้าသမောဝါระဟာไอ้นี่อ่ะล่ะไอ้นี่လိုဝါระမျိုးတွေတခြားဝါระခွဲတွေမှာဘယ်မှာရှိသလဲဆိုတော့ရှားဖွေပြီးတော့အကြောင်းသားဟာไอ้นี่အခန်းလေးတခန်းကိုစာကိုထားပြီးတော့သီးစစ်တစ်ခုရင်းနေ ယောဂစာရဆိုတာတွေ့လိုက်တဲ့တဲ့ပြန်တဲ့မတရားမိကဂိုင်းအကြောင်းကိုအစဆုံးလေ့လာပြီးတော့အဲဒီကြောင့်သားဟာသိစေတခုရေးနေအောင်အဲဒါကြောင့်ကရာဝတ္ထုကျမ်းကိုပို့ချခြင်းဟာဝါဒံတရအလုံးကိုဘာလို့ပြီးသားဖြစ်လဲလေ့လာပြီးသားဖြစ်တယ်။
ဘုရားဘာသာဂိုင်းခွဲဘောင်အားလုံးကိုလည်းပဲလေ့လာပြီးသားဖြစ်တယ်အဲ့ဒါပုရှာဘုရားသူ့ကိုပြောထားတော့သူ့လေးရက်နေကိုရောက်လိုက်ရောက်လာတဲ့နေ့တည်းပြန်နေတဲ့စကိုင်းမှာခေါ်ထားမယ်အဲ့တော့တရားစီမံဖွဲ့ကတရားကြီးနဲ့မာစတာကျောင်းသားတွေအတွက်တရားကလပ်ဖွင့်ဖို့အကုန်ပြင်ထား အဲ့ဒါငါစိတ်ကူးတယ်အီဗယ်လူရေးရှင်းပေါ့တို့ရဲ့သင်ချပူချတဲ့စနစ်တွေကမ္ဘာရဲ့ရက်ကတက္ကသိုလ်ကြီးတွေနဲ့အဆင့်မီရောဘယ်လိုသင်ပလဲဆိုတာငါစဉ်းစားပြီးတော့ကြံစပြီးတော့ဒါလုပ်ကြည့်တာအင်နိုဗေးရှင်းပဲအီဗယ်လူရေးရှင်းရော innovation ရောရီနိုဗေးရှင်းရောအင်နိုဗေးရှင်းရောအကုန်လုံးဒီထဲမှာပါသွားလိုက်မယ်မာစတာကျောင်းသားများနဲ့ပီအက်စီကျောင်းသားများအတွက်ဟဲ့လားပိုက်ဆံအကုန်ခံတခြားတိုင်းပြည်သူကကိုတပင်းကိုချက်စားတဲ့ဘဝမျိုးကနေလွတ်မြောက်အောင်တို့တက္ကသိုလ်မှာပီအက်စီတန်းကိုစနစ်တကျသင်နိုင်အောင်နိုင်ငံခြားပါမောက္ခတရားကိုငါကုငါလိုက်နောက်တစ်ယောက်အမေရိကန်ပြည်သားဆို လူဝီဗက်တက်ဆိုမှာပါမောက္ခလုံးနေတယ်။မိရှိဂန်ကနေပီအက်ဒီပြီးတယ်။ဒေါက်တာပက်ထရစ်ဖရန်ကီသူ့ကိုလည်းငါခေါ်လိုက်ပြီ။သူကပင်စင်မယူသေးဘူး။တနေ့နှစ်လို့သေးတယ်။ပင်စင်ရုပ်ပြီးရင်သူလည်းလာ။သူကမယ်ဒီဆိုတော့ဘုရားကြီးရဲ့မောင်ချိုဆက်ပနက်လုပ်ပြီ။ သူကမယ်ရီဆိုတော့ဘုရားကြီးရဲ့ဝန်သဒီပနီသာသနာလင်္ကာရစာတန်းနဲ့ခက်ဆင်ဆင်လေးတူတယ်ခက်ဆင်ဆင်မဟုတ်ဘူးခက်မြန်းမြန်းတူတယ်သာသနာလင်္ကာရစာတန်းကမောင်းတောင်ရေးတာဝန်သဒီပနီကမယ်ရီဆိုလို့ရေးတာအဲ့ဒီကျမ်းကို History of Buddhism in Burma so that Shaoji go to Pisu Michigama Dana to Paste Yah. And a menu that we not that don't you know? Could I be ma? No? Paste this is Yibo Yan Sari Amyanishi. တခြားတိုင်းပြည်သွားပြီးတော့တခြားအကြောင်းအရာတွေရေးမဲ့အစားကိုတိုင်းမိကကိုယ်အကြောင်းအရာတွေရေးလိုက်အဲ့ဒါတို့တက္ကသိုလ်ကအရှုတခုနဲ့စာအုပ်များရိုက်ထုတ်လိုက်နိုင်ရင်ကျောင်းသားလည်းဂုံတက်တယ်တိုင်းပြည်လည်းဂုံတက်တယ်တက္ကသိုလ်လည်းပဲဂုံရှိတယ်အဲ့ဒါမျိုးတွေလုံးချစမ်းမှာဆိုတာကိုငါဒီနေ့အလေးနဲ့တိုက်တွန်း ဥမာပဲပုံရကျစေဒီနာထိုင်ပြီးတော့အောက်ခြေကနေအဖျားအထိရေးစမ်းပါကွာဘေးစီစာအုပ်ကြီးတုတ်ခေါင်းအုံးအုံးလို့ရေခေါင်းအုံးလောက်အောင်တောင်ရအကွေးလေးတခုအကောက်ကလေးတခုကဘာဘာဘာဘယ်ခေတ်ကဆင်းသက်တာဘယ်ဖျားမှရှိတယ်ဘယ်ဖျားမရှိဘူးကွန်ပယ်ရလို့ရေးပြတမ်းမျိုးတွေစကိုင်းတောင်ကဘေးစီသီးစေရဆုတ်ဆက်တယ်ဒီမှာအများကြီး အဲ့ဒါကြောင့်အားလုံးပဲနော်ရီနိုဗိတ်လုပ်ရမယ်ဟာခွက်တွေဘယ်တော့ဟာသွားတယ်လဲဘယ်တော့ထိရမှုရှိတယ်လဲနော်ဒီပဲလူရိတ်ပြန်လုပ်အောင်ဟာသွားတာတွေတွေ့ရင်ရီနိုဗိတ်ပြန်လုပ်အောင်လွှမ်းရင်ရီပလန်နဲ့ပြန်လုပ်အောင် ပြရမရှိတဲ့ဖို့ရန်တဲ့ဘာလို့အင်နိုဗိတ်လောက်ဒီလေးခုအားလုံးမမေ့တဲ့ဒါပြောကြတယ်29ခရီးမှာမင်းတို့ဒီအချက်၄ချက်ကိုမဖြစ်မနေလုပ်ဖို့ဒီကနေ့ငါပြောတယ်နောက်28ကြ29ခုနဲ့နော်ရွှေတုခရီးကိုဘယ်လိုသွားမလဲဆိုတာကိုခြေလမ်းသက်လမ်း ဘုန်းကဘာမောကရုပ်ဆိုတော့ကပြောတယ်အသက်ကြီးပြီဆိုတာအချိန်နဲ့သွားပြီတဲ့ဘာနဲ့သွားအကုန်လုံး80မှာရောက်နေကြပြီနော်တို့တွေလူပြည်မှာသာသနာတော်မှာ
तादना लो लो भू अच्छे इंदु ने ने वेशीरो ऐसा डीड नेग तो जी ने अकाउंट लोगो मेरो गांव बो पकाऊं बो मा अकाउंट ठाणे आ हिले खोबी रो लाइ मेरे जाने ना अकाउंट ठाणे बो अकाउंट पियंटा ऐसा वो डीने डो लेने बियोल ना गाने खोबी रो शारो शारो नियारगा शारो जी शब्द लोग मुने ना बोको रे अकाउंट ठाणे बो जों ठाणे बो วะเจ้าอังสารเปียวตะรอสรแล้วสิเห็นล่ะบ่กล้าบ่อุสกะละว่าเนรอจันเนาะเอ้ออกุโลเปลี่ยนท่าเนาะอฉองตมะสิทธิ์ตะมะม้วยน่ะอะเปียวผู้เดยีจีอ่ะเมียนดุอ่ะสรอฉองตมะดิดิเดกะตัวหามะจายอุเดกะตัวเปียวมั้ยอุเดกะตัวหามะจาโหเปียวมั้ยอาบะมะวิวาเตยบ่กล้าผู้เดเนงัญญะตออฉองตมะสิทธิ์ตะมะม้วย मजीरे ये चियाँ लो मनुरे मेरे को दूँ लो बुढ़ा मैं धारा देखूँ सिरे उठाने ना अब मारे ना बाये में ना जमे ना सा जब ये बोलो उठले हु बोलोगे उठाना नो यू मस्ट बी ऑलवेज एक्टिव တက်တက်ချွတ်ချွတ်အမြဲတမ်းရှင်းနေရခိုးပြီးတော့လိုက်မယ်စိတ်ဓာတ်တွေကိုဒီကနေ့အကုန်ဖြောက်ပြကြတက်တက်ချွတ်ချွတ်နုံနုံချာချာအမြဲတမ်းရှင်းနေရဒုသံဃာတက်ကတူចောင်းစာတက်တာ1962အဲ့ဒီအချိန်မှာသံဃာတော်တွေအင်္ဂလိပ်စာကိုပုံပြီးတော့သင်တဲ့ ခေမကုန်သေးဘူးအင်းလေးစာကိုပုံပုံရှိုးရှိုးသင်ရတဲ့ခေမကုန်သေးဘူးဆရာကြီးမရှိတော့ဘူးเนาะပြေဇောတိကာယစကဲကနေပြန်သွားပြေမှာခဏနာမိတ်တွေနေပင်နာကြောင့်ခဏဝင်ပြီးတော့သဲကောင်းသွား အဲ့ဒီကနေပြီးတော့သံဃာတက်ကသူရှောက်ရှောက်လာတယ်ပြေဇောတိကာယံဆိုတော့ဝင်ပြီးတော့နှုတ်ဆက်ကြတော့မောညာနေသရပေရွာကလည်းအာပေရွာပေရွာကပါဘုရားဓမ္မဆရာပြီးပြီလားပြီးပါပြီဘုရားဘာလို့မလို့လဲသံဃာတက်ကသူចောင်းတက်မလို့ ငါကတဲ့ကသူဆိုတာဘာလို့ထားလဲဒါဒါတွေသင်တာပါလျှောက်တာမင်းတို့ကတဲ့ဒိဋ္ဌိဆန္ဒကထာတွေသင်မလို့လားကုဋ္ဌိကမမေ့ငါကဲ့ရဲ့ရှုပ်ချတယ်လို့သဘောမထားဘူးအဲ့ဒါမျိုးကြားရင်ငါရဲ့စိတ်ဓာတ်ကိုအားဖြစ်ပြီးတယ်လို့ငါကဒီလိုသဘောထားပြောင်းပြန်အဓိပ္ပာယ်ယူ အဲ့ဒါကြောင့်ဒီအချိန်နေရောက်အင်္ဂလိပ်စာဖတ်တာကိုတိရိစ္ဆာနာကထာလို့ပြောတဲ့စတော်တွေရှိသေးတယ်အဲ့ဒီခေကြီးတစ်ခေလုံးကိုတော်လှန်ပြီးတော့မင်းတို့သံဃာတော်တွေနော်ရင်ကော့ပြီးတော့ MAB ကြီးကြောင်းတကကြောင်းကိုတက်နိုင်အောင် ခစ်သက်တခုကိုထူထောင်လာတာတို့ပဲကောအဲ့တော့အရာရာမှာနော်ဘာလို့လဲအက်တစ်တက်ချွနေတာဒီခေကြီးတစ်ခေကိုတို့တွေထူထောင်လာတာနော်တက်သူ၆မယ်ဥနာရမလာရဲ့ဥဘောရဲ့ငါရဲ့ဥပန္ဒိရဲ့၄ယောက်တာခြားကြတာ တကယ်တော့တကယ်တော့ဒီမမကြီးမှာဘိုးဘိုးပေါလူနီနီဖြစ်လာပြီ။ဘေးစီကလည်းအင်ဖလေးရှင်းဖြစ်သွားပြီ။ပေါ်တာလုံးလိုက်ရတယ်။အဲ့ဒါကြောင့်ခုနကဆရာတော်ကဥနန္ဒမလာကပြောတယ်နော်။ရေပေါ်စီသမားတွေမဖြစ်ပါစေနဲ့နော်။
อดรเนี่ยมางอเลียวนี่แหละอนิจตาระကိုမိအောင်ယူကြမြစ်ထဲမှာရေစီးသွားတယ်ရေမြစ်တွေမှာဘောလုံးဘောလုံးနေတာဟာအမိုက်ကြီးပဲဟုတ်တယ်မဟုတ်လားရေမြစ်တွေမှာဘောလုံးဘောလုံးမျောနေတာဘာတွေလဲအမိုက်ကြီးပဲပင်လေတဲ့ရောက်တော့အဲ့ဒီအမိုက်ကမရောက်တော့ဂုံးပေါ်ရောက် เยรณาก็บ่ลบ่ลบ่เหมียวอยู่ยีอกกันนี่พี่แล้วเตรี่ชွ่นนี่ดิก็ซี้ดาก็เยรณาดิรู้บ่ล่ะสิ่งย่อชวยย่อจ้องย่อตั่นย่อยีอกกันนี่ซี้ดาเป็นเลยได้ย่อดอไหล่ปุ๊ดไต่ปุ๊ดไต่เยรณาดิก็เบยตั๋วเยเย่เนี่ยเนี่ยกูตั๋วไหล่ปุ๊ดไต่ปุ๊ดไต่ กั้นบ่มาเนี่ยดาล่ะกั้นบ่ยောက်ๆตั๋วดาก็บ่ได้แหละอไม้เอ้อตะเบ้ฤเยบวบมายีเปี้ยนเปี้ยนมาปอลอปอลอမျိုးနေတယ်อไม้ดีโหลไม่ผิดจักสิน่ะปอลอปอลอเนี่ยป๊อปปูลาร์ฤเลยไม่ใช่น่ะเนาะ ชีเอามางုတ်เนี่ยซีกาหมู่บ่ผิดเลยตัวอนิจตาราชื่อเด้เยรณาเว้ยเป็นเลยได้ย่องยินตัวเป็นมาเนี่ยยีเน่หยามาเนี่ยตาธนาတော့เน่ชั้นหยามาเน่ไหนอ๋ออาลุชุษาจ๋าน้าตะคู่ပြောจินน่ะกูก็ပြောနေတာတွေอ่ะเนาะ ဩဝါဒသက်သက်မဟုတ်ဘူးလမ်းညွန်ချက်တည်နော်ဒါလုတ်ဆိုတာကိုပြောနေတာနောက်တစ်ခုပြောချင်တာကလူ့ဘဝမှာနေဖို့အချိန်နေသွားပြီဖြစ်တဲ့တို့လူကြီးတွေအားလုံးပဲ၅ပါးစလုံးပဲနော်80ပါးဝန်းကျင်မှာတရားနေကြမယ်ဆိုရင်တို့ သာသနာတော်အတွက်နောက်နှစ်20ပဲတို့လုတ်ခွင့်ရှိတယ်မင်းတို့တွေတရားနေရမယ်ဆိုရင်မင်းတို့နှစ်အများကြီးလောက်လူဘဝနဲ့ဒီသာသနာတော်ကြီးကိုတို့တွေစိုးစိုးစီးစီးမျက်နှာလွှဲကြအဲ့တော့ဒီခြံနေခဲ့တဲ့တာဝန်ကြီးတွေအကုန်လုံးကမင်းတို့ရဲ့ကောင်းပေါ်မှာပကုန်းပေါ်မှာမကြခင်ရောက်လာလိမ့်မယ် ဥစ္စာတွေရောက်နေပြီဆိုတာကိုအားလုံးအလေးအနက်ခံယူထားကြတို့ဟိုလင်ခဲ့တဲ့နှစ်များမြတ်တော်တော်ကြာကြာတုန်းကတခါပြောဘူးတယ်ဂျွန်ဟာဘတ်အမေရိကန်မှာဟာဘတ်တက္ကသိုလ်ကိုတည်ထောင်တဲ့ဂျွန်ဟာဘတ် မောင်ချိုရှက်ပနက်စတန်ပေါအောင်လုပ်ပြီဂျွန်ဟာဘတ်ဆိုတာအင်္ဂလိပ်လူမျိုးနွားကုံတွေရဲ့သားနွားကောင်ပေါင်းတောင်းသိမ့်ချီပြီးတော့မွေးတယ်နှစ်ချံကြီးနဲ့နွားတို့ညှိထောပတ်ချက် นั้นเนี่ยไม่ได้นมัสดีตัดပြီးတော့ตายยาวအဲ့ဒီนัวมวยပြူတဲ့အမျိုးတွေကပောက်ပွားတဲ့ခလေးတယောက်ဟာจွန်ฮาร์ဗတ်မိဘနှစ်ပါးကนัวလုံငန်းနဲ့အလုပ်ရှုပ်တော့ခလေးเจ้าမထားနိုင်အဲ့တော့ခရိယဘုန်းကြီးတစ်ပါးကိုအလိုက်ဘုန်းကြီးတစ်ပါးကသူ့ကိုမွေးပြီးတော့จ้องထား เกบริชมาบีเอไปเอาเนี่ยอะแต่20เนี่ยเล่นนี่หลอกมาဟုတ်တယ်အဲ့ဒီဂျွန်ဟာဘတ်ဆိုတဲ့ခရိယံဘုန်းကြီးကလေး BA immigrant အနေနဲ့အမေရိကတက်ကြီးကိုကူးသွားတယ် ပေါင်းစတာလင် 380 ပါတယ်။ရှားအုပ် 900 ကျော်ကျော်လေးပါတယ်။
तो अमेरिका पीरांसु अमेरिका पीरांसु मोगु अमेरिका डाइजीगु तो याव था ठंचाया लेगु ने मा याव था दिगा ने ना बया ये दो जे ये ने बांग भलाव शिविल ना ने बांग เดี๋ยวลีเซลเอาชีวิตไปเอ้าแล้วอเมริกาหยอดอเมริกาได้ก็ได้หยอดอเมริกาพี่น้องสู้ก็ไม่ใช่ได้อยู่ยูไนเต็ดสเตทออฟอเมริกาสุดท้ายฮาร์วาร์ดอริจจอนยีก็หยอดได้เฉยมายูไนเต็ดสเตทออฟอเมริกาไม่พอได้ अमेरिका पीरांसू बोबा ला रे निका था खोने या खोने से छाऊमा बोबा था तो अनेते आलाव सोने मेरो आलाव द्रिप्यू अमेरिका पीरांसू मबोगिंग रेगा हाँ बात देख दो बोरे सोरागो नाप्योजन एरी हाबा देख दो ठाउने लुगा बदुले जो हाबा तू ये चीज़ बलाव भी ये भी शी ना भी ये भी हाबा देख दो वो ठाउं द्वारे मोला ना दो दिल्ली बोला देख दो ठाउने आ भी इले माउ एमिले माउ बांगो ये जरिया लगा रो आ सुया न पाव मगोने सरने पमोका जो सरोगा पीएचडी दे आ बांग या तादना दसा धमसिया बोए डाली दिखूंगा ना मशीन इन बाले से यू आर इंटेलिजेंट ची बोलो ना और ताना भाभी ने आमे टेचुआ अब बामाधा ना अनेस्ट ने बिन बिन प्यार प्यार सीधा दिशिया पठानो बिया ये संडा डिब्री You must follow any discipline. You must be gentle and polite. प्रेता देगा अब ठाणे ताने ची बीरो गे ने बजारो लुजी लेगा बीबी सगा में भी आऊं लंब रोगा सेजा तो मां लंबा लो सगा में उठे पियो तो आये दिगा ने बेरो में लुजी बिटे लो मुझारो ए लंब रो मावू सही उसान तो पियो रा चौड़े रागा लंबा ना बेंजा ये तो माँ सीज़ आउट माँ तो ऐसे में मोटे बिलो प्योर राज्य रे रागा लंबा या सगामियोरी प्रे प्योलो रो बेयाम ले ना इरा ये चे डोजो इन लीगुवा उठाना अब माधा बायामा डामा अरे ये चीज़ लीवा ने तो बेझो में सुलझी भगवान पेले मामी नो चंडे चंडी सालू यारे वाले भगवान पेले मामलम भगवान पेले नो मेरो घर द्वारे ना भगवान पेले ईरे मैं माले हुबे कहाँ मिला मिया डेस्टिनेशन सुरा बामा को मधी पे ने द्वारे जा वो बैगा में मिया
ยังข้ามาเป็นเลยบางทีเลยมองนั่นได้ยังข้ามาไล่ได้บุญใหญ่เอ้อกูไปลีลีได้เนี่ยเป็นเลยเนี่ยมีอบิสลอนได้ลุดเดียวมันมีอบุมันมีอบุได้ยี่จีเอ้อมันมีอบมันมีอบงาคนเดียวก็บอกว่าเลยยี่จีลีบาชิมา ยี่เจ้าเลี้ยงก็ไม่ใช่แก่ยี่เจ้าเลี้ยงไม่ยอมเจ้าเลี้ยงไม่ยอมเจ้าเลี้ยงหัวเป็นกันยาวมาหมดเอ้อเมียวแม่เมียวแม่บีเนี่ยด้วยหัวเป็นกันเลยไม่เป็นยังไม่ได้รู้จักเดี๋ยวผมอยากเปียกแค่เลี้ยงอยากเปียกแค่เลี้ยงอยากหมกแค่บาลูจ้องลีดจ้องยายมีคู่ยามาพิบูลาเนาะเอ้อบอกว่าเป็นเลยมา มีคุยอันจะคู่กางกางดีสาวในบุอาลงบาลูเลยเด็กย้อนอุทานาลูเลยเนบาลูเลยอับมาดาลูเลยต้องบาลูเลยตั้งยามาลูเลยลีบาลูเลยดามาลูวะเลยไอ้ลีเจ้าบอกว่าเป็นเลยมาเมนูดีสาวไม่บาลเลยจ้องไป จงเลี้ยงจงมามีความยากเย็นเนาะมีอย่างมีอย่างมีอารมณ์ที่จะบุเอร่ากูดีกันเลยดูดาเลี้ยงเนี่ยดูดูพี่อะไรจันฮาบะเนาะเมริกาบีรังสุมาดีสามีเนี่ยบางเดียร์ลีเซ่มาถ้าเดียร์ลีเซ่สอบีโรอเมริกันจุนีบอกว่ายาวเด แม้จะชื่อเสียบีเนี่ยมาตู้บาลาเร่บอสตันเนี่ยต้องอยากคนเสียกูต้องบีโร่มีจีเวร์ฮาร์บัสคูมูลานะจาวลีสาวด์ฮาร์บัสชาร์จสกูเนี่ยชาร์จเนี่ยตัวบีโร่ดูอะไรลุดเอริฮาร์บัสคูน่าดูมาเด็กเนี่ยมาฮาร์บัสคอลเลจส์บีโร่ทาว ตอนนี้ไปจ้าเลยท้าวเชียร์ตอนนี้สิบคนเนี่ยมาจะหาบ้านเพื่อนลงตัวเลยตุกอลีเนี่ยตุกชาร์จกูที่ทาวมีโลกแห่งเวงอ่ะมาด้าตอนนี้เทเวดูยาเลย เมริกาบีรังสูงกับมัชชีเดบุฮาบะกอลเลกับบาเบลเลยทั้งบีบีเบลูดว่าเลยอัตรันเดย์ทั้งหมดราชีโกลีลีนั่นตัวเนาะเมนูเอริโลสุนโซซานซาเลวามิสโลเช่เซนเยเรกว่าดูจอมพียงไม่พิลามาวเนาะ ยอดีจอลีเนี่ยเบบี้เนี่ยดูวิสัยสาระมะกอมุยจังพียงเมย์ตามยูริพิลาใช้กาลีเนี่ยตัวเมสุลุชิอาเดบีรับเป็นมันเนี่ยกว่าโมนาคาซิยามาพิมเมย์ตามยูริพิลาจอห์นฮาร์บักอัตแลนติกอุปนิทวาลีเนี่ยตัวเนาะมิชชันนารีเซิดาเนาะดิลูมุย เอ้อจอห์นฮาร์เวย์บอกว่าใครฮะอารมณ์อดุยุสยากรเดท้าชาวยาสอรี่เดท้าคนยาคนนั้นเสียชกุนิมบีเนสต์ดงกูปองบีโรยูไนเต็ดสเตกูสัตว์เดนที่ท้อง ฮาวายเนี่ยนามาเตียลีเซ่นอกจากเมริกาบีรังสุดีฮาวายเด็กตัวน้าบลาน้องจ้าเลยมาจ้ากระบะเต้นนั่งเฉยๆเด็กตัวฮาวายเมนูเด็กตัวกูนั่งเสงานี่ปีรบเบลูสแลมเลย
लंगे भी फिर देखे ये नज़ेगा प्यान इवेल्युएलो ना दशोलं ओमे नज़ेगा देखे ये ना दोषी जिसी ने ओमे ने गांजे देखे ये हो बे सो दोषी मामूलो पहलू तुम्हारे ना तेरा हाँ भाई देख दो ना मेरी का बिरासु मबोगे दिया लीजे सो เซเวซาเสียกาวเนอเมริกาบิโรซุเยกั้นละอภิวเซนอันนีเซนอเซญีดิชื่อเลยมะล่ะ73กูชื่อบาเล73กูอ่ะอซ้อซ้อปีเน73กูเยอแท้มาอเมริกันก็ดิซาตัวก็73ปีเนไปชื่อละกูปีเน50ဖြစ်သွား เอราปีเนตะคู่โตไรโตไรเจรีตะป้วนสีตะป้วนสีโตตัวละเจรีแลงาเสร็จสิตัวเอราจังอาลองตัวตะเป่รีโดมยะเยตีริโกปะพุทธะตะกะโตยีโจฮับบะเยตองเนหลอกโจโจปันปันเปนบันซินเยสัวตีสอกเขยะเดจอนฮับบะเยฮับบะกอลิกะนี่พี่รอ ဟာဘယ်ကွာလိကနေပြီးတော့ဟာဘယ်ယူနီဘာစီတီဖြစ်လာအောင်နောက်လူအဆက်ဆက်ဘယ်လိုလုပ်သွားကြသလဲမင်းတို့ကမ်းမကြည့်အဲ့ဒါကြောင့်တို့တို့ချုံပြောရရင်အမွေခံကောင်းတွေလူတယ်အမွေခံမကောင်းရင်အမွေပေးတဲ့လူတွေရဲ့အထုတ်မှုတွေဟာအချင်းကြီးပဲမွေခံထိုက်စေလူမြဝေရွေလို့သင်္ကစားစရောပြည့်ရရေးတယ် တို့ကမြဝေဝေမဝေဝေနော်ဒီစီမံကိန်းကြီးတွေကိုအမွေခံကောင်းတက်ရောက်အနေနဲ့တို့တပည့်ကြီးတွေဆက်လက်ပြီးထိန်းသိမ်းသွားနိုင်ရင်တို့ရောက်ရအရာကဝန်တာနေလိမ့်မယ်ကျောင်းဟာဘရဲ့တက်ကသူမှာဒီကနေ့မသင်သောပညာဘာမှမရှိဘူးယူနီဘာစီတို့ဖွဲ့ပြီးတဲ့နောက်မှာယူနီဘာစီရဲ့လက်အောက်မှာကောလိပ်ကောလိပ်စကူးစကူး Divinity School, Divinity College, Science College, History College, no? College, Quelly, Wang, Go, Long, Blah, those are the legal shit. And those are legal, Pombi, Roma, Palota, University, Kodara, Hava. Noah, Muide. မိသားစုတွေကနေပုတ်ဖွားလာတဲ့ဆင်းရဲသာဖုန်ကြီးလေးတစ်ပါးလုတ်သွားတဲ့တက္ကသိုလ်ကိုသူမရှိတဲ့နောက်ပိုင်းမှာအမေရိကန်ရောက်ကြတဲ့အင်္ဂလိပ်အဆက်ဆက်အမေရိကန်လူမျိုးစုတာတကယ်မရှိဘူးအမေရိကန်ရောက်ကြတဲ့အင်္ဂလိပ်အဆက်ဆက်အလွန်ကြီးကြီးတဲ့တက္ကသိုလ်ကြီးတခုဖြစ်အောင် ပြီးတော့ဘာလုပ်မလဲရီနိုဗိတ်လုပ်မယ်ပြီးတော့ရီပလန်နင်းလုပ်မယ်ပြီးတော့အင်နိုဗိတ်လုပ်အဲ့ဒီလုပ်သွားတဲ့အတွက်ကြောင့်ဒီကနေ့တက္ကသိုလ်ကြီးမှာတက္ကသိုလ်ကောလိပ်ခွဲလီပေါင်းဘယ်လောက်30နဲ့4ခုရှိတယ်ဟာဘတ်တက္ကသိုလ်ကထွက်သွားတဲ့အမေရိကန်သမ္မတပေါင်း9ရောက်ရှိတယ်အဲ့ဒီလိုနော် ဟာဘတ်ဆိုတဲ့ပျူရီတန်ဖုန်ကြီးလေးတပါပျူရီတန်ကြီးမယ်ဖုန်ကြီးလေးတပါဘီအစင်လောက်သာအောင်တဲ့ဖုန်ကြီးလေးတပါကဒါတော့ကြီးကြီးတဲ့တက္ကသိုလ်ကြီးဒီလိုဆက်သွားတာအဲ့ဒီသမိုင်းကြောင့်ကိုအလေးနဲ့မင်းတို့ရင်းနဲ့နှလုံးထဲမှာသိမ့်ပိုက်ထားပြီးတော့ဥဌာဏအပ္ပမဒသံယမဓမ္မရေရှင်းလေးပါလက်ခံထား ဘဝပင်လေမှာကျွတ်ကျွတ်တိဆောက်နိုင်ကြပါစေရှေးလူဟောင်းတို့ရဲ့အမွေကောင်းကိုခံတိုက်တဲ့အမွေခံကောင်းတွေကောင်းကောင်းကြီးဖြစ်ကြပါစေဆိုတာကိုဒီနေ့အလေးနဲ့တိုက်တွန်းပြီးတော့ဒီမြတ်ဩဝါဒကိုဒီကုန်းချုပ်ပါတယ်ဒီတွေကိုစမ်းလပမာချမ်းမြတ်သာယာရှိကြပါစေ
ตีรกูเดชะยุสโสยขันธ์หน้าโกยุติเมยญาณဖြစ်ပါသည်ဗျာသူပါ၍တီရကူဒိဋ္ဌာန်ရွတ်ဆိုရွတ်အခန်းနာကိုယုတ်သိမ်းပေးရဖြစ်ပါသည်ဗျာသူပါ၍တီရကူဒီဝိနည်းဆရာတော်ဘုရားကြီးမှုယူသောဆရာတော်ကြီးများနဲ့အားလုံးသောကျောင်းသူကျောင်းသားတက္ကရာကမပေါင်းသူတော်အကောင်းတို့တီရကူဒိဋ္ဌာန်ရွတ်ဆိုရွတ်အခန်းနာကိုယုတ်သိမ်းပေးပါရန်ယုတ်သိဆိုတာလျှောက်ထားပန်ကြားအပ်ပါသည်ရှင်သူမြတ်တို့ဗျာ ตุโรติยาอีโลกะเวตวะตะไมมะยันเสียนเสิมมะมะฉะมานะมะปาดุสวัญญาภิเถตถาตนาดุปิยวาโกตายาเสมุลงลาปุอัน Yeah.